ກັບທັກທາຍສະບາຍດີຍາມແລງໆ ເນາະນ້ອງເນາະ. ມື້ນີ້ພາລູກພາເຕົ້າມາເລາະຫຼິ້ນແລ້ວ ມື້ນີ້ຄ່ຳແລງນີ້ ເລາະຫຼິ້ນລິມໜອງຫານ ຈຸດຊົມວິວໜອງຫານ ພີ່ນ້ອງເນາະ. ຊົມວິວໜອງຫານ ເບິ່ງພີ້ ຕາເວັນຄ່ອຍຄ່ຳລົງແລງລະ. ກວ້າງ ເລີກການເລີກງານແລ້ວກໍມາຊົມວິວເດີພີ່ ຊົມວິວທິວທັດລັດແລງລັດ. ຈຸດຊົມວິວສວຍໆ ກວ້າງເລີຍເນາະ ໜອງຫານນີ້ກໍເລີຍ ໂອ້ ເປັນທະເລສາບຄືເຂົາວ່າຫັ້ນນະ. ຈຸດຊົມວິວ ຕົວນີ້ກໍສາລາຈຸດຊົມວິວ. ເປັນເກາະຢູ່ຕົງນີ້ ເປັນເກາະ ຈັກເກາະແທ້ດອກຕົວນີ້. ເຂົາຂຽນເອົາໄວ້ເຕັມເລີຍອະ. ເອີ ເຂົາຂຽນໃຫ້ ຈຸດຊົມວິວນະ. ແລ້ວໄປດູກ່ອນ. ລະວັງຕົກເດີ ມັນລາວຂາດອອກໄປເດ້ນະ ວ່າເພິ່ນກໍ່ສ້າງມາຫຼາຍປີແລ້ວ ມັນກໍເປັນສະໜິມເປັນຫຍັງໄປ. ສາລາແດງບໍ ນີ້ແຫຼະເຂົາຮຽກສາລາແດງບໍ ຫຼັງຄາແດງເລີຍ ເຂົາເອີ້ນສາລາແດງ ສາລາແດງໝົດພຸ້ນ ເຮົາທ່ຽວພຸ້ນກໍໄດ້. ຈຸດຊົມວິວໄປພຸ້ນ ເດີນມາຈາກພຸ້ນລະພຸ້ນ ເດີນມາຫຼິ້ນມາຮອດຈົນຮອດໝ່ອງນີ້ເລີຍ. ຍາມວ່າງວຽກວ່າງງານກໍມາຫຼິ້ນມາທ່ຽວໄດ້ ມາຊົມໄດ້ນະຄັບເດີ. ໝ່ອງນີ້ຈຸດຊົມວິວ ອາກາດບັນຍາກາດເຢັນໆ ມາ. ຕັ້ງແຕ່ອັນນັ້ນແລ້ວ ປີ 65. ແລ້ວກໍລົມຝົນມາກໍມີໝ່ອງພັກໝ່ອງເຊົາຢູ່ນີ້ແຫຼະ ມັນກໍມີຊຳລຸດແດ່ເລັກນ້ອຍ ຊຳລຸດແດ່ ແຕ່ວ່າກໍຢູ່ຫຼົບຟ້າຫຼົບຝົນໄດ້ ມາຮອດພີ້. ແຕ່ກໍຫ້ອງນ້ຳຫ້ອງໃນກໍຊິບໍ່ມີດອກ ຫ້ອງນ້ຳຫ້ອງໃນກໍໄດ້. ຈຸດນີ້ນະ ເປັນເກາະນ້ອຍເກາະໃຫຍ່ຫຼາຍ ໜອງຫານ ເຈົ້າກໍເສື້ອເບັດເສື້ອມອງກັນກຸບຢູ່ ປູປາໜາໜຽວກໍຫຼາຍ ໄກ. ເກາະສະຫວັນກໍຈັກຢູ່ໝ່ອງໃດເນາະ ຊິຢູ່ແຖວພຸ້ນແຫຼະເນາະ. ນີ້ຈຸດຊົມວິວທະເລ. ນີ້ໝ່ອງນີ້ກໍເປັນໝ່ອງທະເລນີ້ ຕອນລົງມາບໍ່ໄດ້ຖ່າຍເບິ່ງ. ມາຮອດພີ້ແລ້ວກໍ ປູປາໜາໜຽວກໍໄດ້. ຖືກພາບບັນຍາຍ ບັນຍາຍເອົາເດີຄັບເດີ ບັນຍາຍບໍ່ຖືກ ພາບບັນຍາຍເອົາວ່າ ຂໍເບິ່ງງາມຫຼືບໍ່ງາມຄັບເດີ ພາບບັນຍາຍເອົາ ເປັນນັກພາກບໍ່ຄ່ອຍໄດ້ດອກ. ຈຸດຊົມວິວໜອງຫານ ສະກົນນະຄອນ. ເບິ່ງນົກເລີຍ ເຫັນຢູ່ບໍ່ນົກ ບິນແຕກຍາວໆຢູ່. ໂອ້ ນົກເປັດ ມີແຕ່ນົກເປັດ. ຊູມບໍ່ໄດ້. ນ້ອງແຊວໆ ສຽງເພິ່ນຂຶ້ນແລ້ວ ຊິຢາກກັບເມຍແລ້ວ. ລົມແຮງ ຄ່ຳມາແລ້ວ ຫາງບຶງ ອາກາດສະດວກສະບາຍ. ໂອ້ຍ ມີອີງອັນນີ້ເອົາຢູ່ເດ້. ເຫຼືອມາອີກແລ້ວ ເຫຼືອ. ສາມາດຫາຢູ່ຫາກິນໄດ້ເນາະ. ເຫຼືອຢູ່ພຸ້ນນີ້. ນົກເປັດກໍໄດ້. ນົກເປັດບິນມາແລ້ວ. ພໍ່ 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 ທຳໄມມັນເໝືອນງູເລີຍ ປາກມັນນະ ແມ່ປາກຢູ່ສຸດ ແມ່ແຄ່ຢູ່ຕົງນີ້ໃຫ້ດູ ເນີ້ຍ ດູມັນຊິເປັນແບບນີ້ລະປາກ. ມືດຕຶບເລີຍ. ອະໄລ ພີ່ມີສອງອັນ ພໍ່ໄປກ່ອນປາ ໄປ ກັບ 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 ທັກທາຍສະບາຍດີ ຍິນດີທຸກຜູ້ທຸກຄົນເດີ ຍິນດີຕ້ອນຮັບເຂົ້າຊ່ອງພໍ່ໃຫຍ່ປຽວພາເລາະອີກຄືເກົ່າເນາະ ມື້ນີ້ເນາະ ໄປ ພາເລາະອີກແລ້ວມື້ນີ້ ເອົາລູກພາເຕົ້າມາເລາະອີກແລ້ວ. ຂີ່ຈັກກະຍານກໍຂີ່ມາໄດ້ຢູ່ ທັງໄດ້ຫຍໍ້ຂຶ້ນເລີຍ ເພາະວ່າມັນເປັນບັນໄດເຂົາເຈົ້າເຮັດໄວ້ ເພາະວ່າໄວ້ຖ້າຍາມເຮືອຂ້າມເດ້ ເວລາຍາມນ້ຳຫຼາຍມາ ເຂົາເຈົ້າຕ້ອງເຮັດຍົກຂຶ້ນລະດັບຂຶ້ນ ເວລາເຮືອລອດນະ ເວລາເຮັດສະພານ ຖ້າວ່າເຮັດສະເໝີກັນໄປ ມັນຊິເຮືອ ມັນຊິລອດບໍ່ໄດ້. ຜັກເຕີນາງນີ້ ຜັກນອກເດ້ນາງເອີຍ. ຜັກນອກເຕີ ນອກກິນຢູ່ບໍ່? ບໍ່ແມ່ນເນາະ ນອກກິນຢູ່ເດ້. ຢູ່ຜັກເດ້ ມັນມີຜັກເດ້ ເຫັນໄໝ? ຜັກນອກ ນອກມັນກິນໄດ້ໄໝເນີ້ຍ? ນອກກິນໄດ້ໄໝ ຫຼືກິນໄມ່ໄດ້? ໂອ້ ນອກນ້ອຍກໍມີ ນອກໃຫຍ່ກໍມີເດ້ນີ້ ເຫັນໄໝ? ເດີນທາງກັບແລ້ວບັດນີ້. ເນີ້ຍ ໝາກເຕີຍ ໝາກເຕີຍ ເຄີຍເຫັນບໍ່ ໝາກເຕີຍ? ຢາກໝົດແລ້ວເດ້ ໝາກອັນນີ້ ຢາກດັບໄປໝົດແລ້ວເດ້. ກໍເຕີຍ ກໍເຕີຍນີ້ກໍເລີຍເນາະ ເຮັດສາດເຮັດຫຍັງແຕ່ຄາວໂບລານເຂົາເຈົ້ານີ້ ສານສາດສານຫຍັງ ເຈົ້າສານສາດສານ ນັ້ນແຫຼະ ກໍເຕີຍນີ້ ເປັນສະພານ ເຂົາເຈົ້າກໍ່ສ້າງມາ ສະພານ ເປັນເກາະ ດ້ວຍຕົ້ນຊຳຊາ ຫຼື ຈາມຈຸລີເນາະ ພາສາກາງກໍຈາມຈຸລີ ພາສາຍໍ ພາສາອີສານກໍເອີ້ນບໍ່ຄືກັນ ຕໍຊຳຊາ. ໂອ້ ແຕ່ລະດອນລະດອນນີ້ມັນຊິມີແຕ່ຕົ້ນຊຳຊານີ້ເນາະ ຈຸກເປັນດອນຢູ່. ໂອ້ ເຂົາເຈົ້າເຊື່ອມອງ ເຂົາເຈົ້າເຮັດສະພານຂຶ້ນໄວ້ ເພາະວ່າເກີດເຮືອມາ ຍາມນ້ຳຫຼາຍໆມາ ເຮືອຊິແລ່ນຜ່ານ ສາມາດແລ່ນຜ່ານໄດ້. ຖ້າເຮັດສະເໝີເລີຍມັນຊິ ເຮືອໄມ່ສາມາດແລ່ນຜ່ານໄດ້ ເພາະວ່າເຮືອເຂົາເຈົ້າແລ່ນຫຼົບໄປຫຼົບມາ ແຜ່ນແລ່ນໄກໄປໄກມາ ຮອຍເຮືອ ລົງ ນີ້ຮອຍເຮືອ ລົງ ມັນຊິສູງຂຶ້ນມາລັກສະນະນີ້ ສູງ. ເຮົາຕ້ອງລົງເຫາຄະ? ລົງຊິລູກ ໄມ່ລົງກໍຂຶ້ນໄມ່ໄດ້ ລົງ ລົງພຸ້ນ. ອຶບ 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 ນີ້ສະພານມັນຊິສູງຂຶ້ນມາອີກລະດັບໜຶ່ງ. ມັນນັ່ງກ່ອນເລີຍນະ ນ້ອງໃໝ່. ປຶບ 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 ປຶບ. ໂອ້ໂຫ ສຽງອະໄລອະ ຕຶງ ຕຶງ. ວິວທິວທັດຍາມແລງ ໄມ່ສະບາຍ. ຕາເວັນກຳລັງລະຕົກດິນ. ພາບຢາກສັ່ນເດີຄັບເດີ ບໍ່ມີໄມ້ກັນສັ່ນ. ຍາມແລງມາແລ້ວ ຕາເວັນກໍໄດ້. ບັນໄດຊິມີຢູ່ເປັນໄລຍະໄລຍະໄປ. ນີ້ສາລາ ເປັນຈຸດເປັນຈຸດ ສາລາ ສາລາພັກຮ້ອນ. ຝົນຕົກກໍສາມາດຫຼົບຝົນຫຼົບແດດໄດ້ນີ້ ສາລານີ້. ປາກໍໄດ້ ປາຊິວເດ້. ໃສ່ເບັດໃສ່ໝອງກໍອາດຊິໄດ້ນົກເປັດ. ເຂົາເຈົ້າກໍຫາຢູ່ຫາກິນເປັນໄລຍະໄລຍະ. ປາຊິວນະ ປາຊິວ ໃສ່ເບັດໃສ່ໝອງ ປາຊິວອາດຊິໄດ້ ປາຊິວ ປາຊິວຫຼາຍ. ໄປ ໄປ ທຳໄມໄມ່ເອົານ້ອງຊ້ອນ? ນ້ອງຊ້ອນເຫຼີ? ອັນນີ້ເຫຼີ? ໂອ້ ນົກ ຫາອາຫານກິນ ນົກເຈາະ. ແດດຄ່ອຍຄ່ຳລົງແລງແລ້ວ. ນົກໜູປູປີກຫຼາຍລະແຫ່ງ. ຈຸດຊົມວິວນະຄອນພະນົມ ເອີຍ ສະກົນນະຄອນ ໂທດ ໂທດ ເວົ້າຜິດ. ຈຸດຊົມວິວສະກົນນະຄອນນີ້ ໜອງຫານ. ຄົນທີ່ມາພັກຜ່ອນຢ່ອນໃຈເຂົ້າມາໄດ້ແຖວນີ້ ຊົມໄດ້ ບໍ່ມີການເກັບຄ່າຜ່ານທາງ ຊົມຟຣີ. ນ້ຳໃສຈົນເຫັນຮອດໂຕປາ. ໄປ ເດີນ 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 ປັ່ນ ປັ່ນ. ເປັນອະໄລ? ຂາສະເດີດ. ເລັວ ເລັວ ເລັວ. ຂາສະເດີດ. ໂອ້ຍ ນົກກະເລີຍ ຮ້ອງແກກໆໆໆຢູ່ ນົກກະເລີຍ. ນົກ ນົກບິນມາແລ້ວພຸ້ນ ໂຕໃຫຍ່ໆ ປາຫາງ ບິນຂັບຄອນ. ໄປ ໂອ້ ປາພຸ້ນ ປາຊິວກໍຫຼາຍແຖວນີ້ກໍ ໄປ ໄປ. ຊູຕາເວັນຈັກໜ່ອຍກ່ອນ. ໂອ້ ຕາເວັນ. ສ່ຳນີ້ສາກ່ອນເດີ ອ້າຍນ້ອງເດີ. ພົບກັນອີພີໜ້າ ກໍຢ່າລືມຝາກກົດໄລກົດແຊໃຫ້ເດີ ຊ່ອງຜູ້ໃຫຍ່ປຽວພາເລາະນີ້ລະ ຕິດຕາມ ຝາກກົດຕິດຕາມແດ່ເດີ ເພື່ອກະດິ່ງແຈ້ງເຕືອນແດ່ວ່າມີຄລິບໃໝ່ໆ ຊິໄດ້ນັ້ນກັນ. ເອົາ ສະບາຍດີ.